ܫܠܡܐ ܠܘܟܘܢ، ܕܪܫܢܐ ܝܘܚܢܢ ܫܠܝܡܘܢ، ܡܢܝܘܬܐ ܣܕܪܐ 12 ܝܘܠܦܢܐ. ܫܩܠ ܗܘܐ ܠܢ ܕܪܣܐ، ܚܫ ܗܘܐ ܠܢ ܕܪܣܐ 12، ܐܕܝܐ ܫܩܠ ܕܪܣܐ 13 ܡܢ ܕܐܝܐ ܫܫܠܬܐ، ܡܠܘܐܐ ܕܫܘܠܡܐ ܫܩܠ ܗܘܐ ܠܢ، ܘܫܩܠ ܗܘܐ ܠܢ ܡܫܟܚܬܐ ܕܫܘܠܡܐ. ܘܫܩܠ ܗܘܐ ܠܢ ܡܚܘܝܢܝܬܐ، ܩܕܡ ܥܕܢܐ ܓܝ ܡܚܘܝܢܝܬܐ ܕsandwich، ܘܫܩܠ ܗܘܐ ܠܢ ܚܕܟܡܐ ܫܘܐܠ̈ܐ ܓܝ، ܚܕܟܡܐ ܩܢܘܢ̈ܐ ܕܝܠܢܝ̈ܐ، ܐܝܓܗ ܕܐܬܐ ܠܢ sine ܘcosine ܥܕܢܐ ܦܠܛܚ ܠܗ. ܐܕܝܐ ܚܕܟܡܐ ܛܘܦܣ̈ܐ ܒܫܩܠܚ ܠܗ ܡܢ ܕܘܪܫܢ ܡܓܘܒܝ ܠܗ ܪܒܐ ܡܢܝܗܝ، ܐܫܟܚ ܫܘܠܡܐ ܛܠܝܒܐ. ܐܟܐ ܐܬܐ ܦܚܡܝܬܐ ܝܠܗ. ܐܝܓܗ ܕܡܥܘܕܢ ܐܢܐ ܡܚܠܦܢ x ܩܪܒܢܐ ܒܓܠܘܙܐ ܚܕ. x ܕܝܠܗ ܩܪܒܘܢܐ ܒܓܠܘܙܐ ܚܕ، ܬܚܬܝܐ ܝܠܗ ܦܠܛܐ ܠܝ صفر، ܓܠܘܙܐ ܚܕ ܘܣܝܘܡܐ ܚܕ صفر. ܥܠܝܐ ܝܠܗ ܦܠܛܐ ܚܕ ܥܠ ܓܠܘܙܐ ܚܕ، ܦܠܛܐ ܓܠܘܙܐ ܚܕ. ܘܐܝܐ ܓܝ ܦܠܛܐ ܚܕ ܥܠ ܓܠܘܙܐ ܚܕ، ܝܬܝܪ ܬܪܝ ܦܝܫܐ ܣܝܘܡܐ ܚܕ، ܦܝܫܐ ܠܝ ܣܝܘܡܐ ܚܕ. ܓܠܘܙܐ ܘܚܕ ܣܝܘܡܐ ܚܕ، ܐܦ ܝܠܗ ܦܠܛܐ ܕܝܢܐ ܦܠܛܐ صفر ܥܠ صفر. ܦܠܛ ܠܗ ܦܠܛܐ صفر ܥܠ صفر، ܘܠܐ ܝܠܗ ܐܕܝܐ ܚܙܚ ܠܢ ܚܕ ܐܘܪܚܐ ܛܫܪܝܐ، ܐܝܟ ܐܡܝܪܐ ܓܕ ܦܠܛܐ صفر ܥܠ صفر، ܘܠܐ ܝܠܗ ܫܪܚ ܘܓܕܡܚ ܘܡܦܠܛܚ ܫܘܠܡܐ. ܡܐ ܐܘܪܚܐ ܕܫܪܝܐ ܐܝܬܠܢ؟ ܐܘܪܚܐ ܕܫܪܝܐ ܕܐܝܬܠܢ ܐܟܐ ܓܘ ܥܠܝܐ ܦܚܡܐ ܝܠܗ ܘܝܬܝܪ ܒܝܢܬܝܗܝ، ܘܠܐ ܝܠܗ ܡܦܠܛܚ ܥܦܝܦܐ ܡܫܘܬܦܐ ܙܥܘܪܐ ܠܬܚܬܝܐ. ܩܝܡܚ ܫܪܚ ܠܗ ܚܙܚ ܡܘ ܦܠܛ. ܥܦܝܦܐ ܡܫܘܬܦܐ ܙܥܘܪܐ ܠܬܚܬܝܐ، ܒܝܢ x ܘx ܝܬܝܪ ܬܪܝ ܝܠܗ ܦܠܛܐ ܕܥܘܦܦܐ ܕܝܗܝ. ܡܦܠܚܢܗ ܥܠ ܕܐܝܐ، ܦܝܫ x ܝܬܝܪ ܬܪܝ ضرب، ܡܥܦܦܚ ܠܗ ܒܬ ܥܠܝܐ x ܝܬܝܪ ܬܪܝ. ܡܦܠܚܢܗ ܥܠ ܕܐܝܐ، ܦܝܫܐ x، ܡܥܦܦܢܗ ܒܬ ܥܠܝܐ ܦܝܫܐ ܠܢ x. ܝܥܢܝ ܐܡܝܢܐܝܬ ܐܝܓܗ ܕܗܘܐ ܠܢ ܐܚܢܝ، ܦܠܛܐ ܕܥܘܦܦܐ ܫܩܠܢ، ܐܘܐ ܦܝܫ ܒܘܬ ܕܐܝܐ ܘܐܘܐ ܦܝܫ ܒܘܬ ܕܐܘܐ، ܘܐܝܐ ܝܠܗ ܥܡ ܒܝܢܐ ܕܝܗܝ. ܪܫ x ܝܬܝܪ ܚܕ. ܫܘܝ. Limit x ܩܪܒܘܢܐ ܒܓܠܘܙܐ ܚܕ. ܥܠܝܐ x ܝܬܝܪ x ܦܝܫܐ ܬܪܝ x. ܬܪܝ x ܝܬܝܪ ܬܪܝ. ܦܝܫܐ ܠܢ ܬܪܝ x ܝܬܝܪ ܬܪܝ. ܪܫ x ܒܬ x ܝܬܝܪ ܬܪܝ ܥܠ x ܝܬܝܪ ܚܕ. ܐܦ ܐܝ ܡܨܢ ܐܡܪܢ ܦܠܚ ܘܦܠܚ ܕܐܡܪܢ ܪܫ ܚܕ، ܩܕ ܐܝܐ ܦܠܚ ܘܐܡܪܢ ܒܬ ܘܩܠܒܢܗ. ܐܟܐ ܫܩܠܚ ܠܗ ܬܪܝ ܡܫܘܬܦܬܐ ܡܢ ܒܝܢ ܕܐܢܐ، ܦܝܫܐ ܠܢ x ܝܬܝܪ ܚܕ. ܬܪܝ ܫܩܠܚ ܠܗ ܡܫܘܬܦܬܐ ܦܝܫܐ x ܝܬܝܪ ܚܕ. ܝܥܢܝ ܩܡ ܦܝܫܐ ܠܢ limit x ܩܪܒܢܐ ܒܓܠܘܙܐ ܚܕ. ܡܐ ܩܡ ܦܝܫܐ ܠܢ ܬܡܐ؟ ܬܪܝ x ܝܬܝܪ ܚܕ. ܐܠܬܚ x ܒܬ x ܝܬܝܪ ܬܪܝ. ܐܝܐ ܦܠܚ ܐܘܢܐ ܒܬ، ܐܝܓܗ ܕܐܘܢܐ ܒܬ ܩܠܒܐ، ܦܝܫܐ ܚܕ ܥܠ x ܝܬܝܪ ܚܕ. ܐܕܝܐ x ܝܬܝܪ ܚܕ ܒܬ ܐܙܠ ܡܢ x ܝܬܝܪ ܚܕ. ܫܪܐ ܠܢ ܘܓܕܡ ܠܢ. ܡܐ ܩܡ ܦܝܫܐ ܠܢ ܒܣ ܓܘ ܥܠܝܐ ܒܠܚܘܕ ܬܪܝ. ܬܚܬܝܐ ܫܒܬ ܟܠ x ܡܬܒ ܓܠܘܙܐ ܚܕ، ܦܝܫܐ ܓܠܘܙܐ ܚܕ، ܓܠܘܙܐ ܚܕ ܝܬܝܪ ܬܪܝ. ܘܐܟܐ ܦܝܫܐ ܠܝ ܬܪܝ، ܐܝܐ ܦܝܫܐ ܠܝ ܚܕ، ܓܠܘܙܐ ܚܕ ܒܬ ܚܕ ܦܝܫܐ ܓܠܘܙܐ ܚܕ، ܦܠܛ ܠܗ جواب ܕܝܢ ܝܠܗ ܓܠܘܙܐ ܬܪܝ. Limit ܕܐܝܐ ܫܘܝ ܓܠܘܙܐ ܬܪܝ. ܫܘܐܠܐ ܬܪܝ، ܡܚܠܦܚ مباشر ܗܘܠܗ ܦܠܛܐ ܠܝ صفر ܥܠ صفر، لأنه ܬܪܝ ܒܨܪ ܬܪܝ صفر، ܦܝܚܐ ܦܝܫܐ ܬܡܢܝܐ ܒܨܪ ܬܡܢܝܐ ܦܠܛܐ صفر. ܒܫܪܚ ܡܐ ܫܪܝܐ ܐܝܬܠܢ ܓܘ ܕܐܘܐ ܫܘܐܠܐ ܕܝܢ. ܐܟܐ ܫܩܠܚ ܠܗ ܬܪܝ ܡܫܘܬܦܬܐ، ܦܝܫܐ x ܡܪܒܥܬܐ ܒܨܪ ܐܪܒܥܐ. ܪܫ ܬܪܝ ܒܨܪ x. ܘܦܝܫܐ ܠܢ limit x ܩܪܒܢܐ ܒܬܪܝ، ܥܠܘܠ ܦܝܫܐ ܬܪܝ، x ܒܨܪ ܬܪܝ، ܪܫ x ܝܬܝܪ ܬܪܝ. ܙܘ، ܥܠܘܠ ܐܝܬܠܝ x ܒܨܪ ܬܪܝ، ܐܠܬܚ ܐܝܬܠܝ ܬܪܝ ܒܨܪ x، ܡܨܢ ܐܝܐ ܡܬܒܢܗ ܡܩܠܒܢܗ ܦܝܫܐ، ܘܫܩܠܢܗ ܓܠܘܙܐ ܡܫܘܬܦܬܐ، ܦܝܫܐ ܠܢ ܓܠܘܙܐ x ܒܨܪ ܬܪܝ. ܝܥܢܝ ܡܨܢ ܐܡܪܢ ܚܕ ܩܢܘܢ ܡܨܢ ܡܦܠܚܚ ܠܗ ܟܡܐ ܕܒܥܝܚ، x ܒܨܪ y ܫܘܝ ܓܠܘܙܐ y ܒܨܪ x. ܒܣ x ܝܬܝܪ y ܫܘܝ y ܝܬܝܪ x. ܓܘ ܝܬܝܪ ܡܨܢ ܡܚܠܦܚ ܠܗ ܕܘܟܢܐ ܕܝܗܝ. ܒܣ ܓܘ ܒܨܪ ܠܐ ܒܪܝܐ ܐܠܐ ܫܩܠܢ ܐܦ ܐܝ ܕܐܟܝ ܝܠܗ ܦܝܫܐ ܐܝܐ ܓܠܘܙܐ y ܘܝܬܝܪ x ܝܠܗ. ܫܩܠ ܠܗ ܓܠܘܙܐ ܡܫܘܬܦܬܐ ܦܝܫܐ ܓܠܘܙܐ y ܒܨܪ x. ܝܥܢܝ ܚܕ ܡܢܕܝ ܣܢܝܘܬܐ ܛܠܐ ܝܠܘܦܢ ܡܨܐ ܥܕܢܐ ܕܡܩܠܒܚ ܠܗ ܒܨܪ ܒܝܢܬܝܗܝ ܒܫܩܠܬܐ ܓܠܘܙܐ ܡܦܠܛܬܐ ܦܝܫܐ ܠܢ ܡܩܠܒܬܐ، ܡܨܐ ܡܩܠܒܬܐ ܒܣ ܫܩܠܬ ܓܠܘܙܐ خارج ܩܘܫܬܐ. ܐܝܐ ܚܫ ܠܗ ܡܢ ܕܐܝܐ. ܫܪܐ ܠܢ ܘܓܕܡ ܠܢ. ܐܕܝܐ ܡܚܠܦܚ ܫܘܠܡܐ. ܫܘܦ ܕܟܠ x ܡܬܒܚ ܢܝ ܬܪܝ، ܦܝܫܐ ܬܪܝ، ܬܪܝ ܝܬܝܪ ܬܪܝ. ܐܠܬܚ ܒܣ ܓܠܘܙܐ ܚܕ. ܘܥܠܘܠ ܬܪܝ ܝܬܝܪ ܬܪܝ، ܐܪܒܥܐ ܒܬܪܝ ܬܡܢܝܐ، ܬܡܢܝܐ ܒܬܪ ܪܫ ܓܠܘܙܐ ܚܕ ܦܠܛܐ ܠܝ ܓܠܘܙܐ ܬܡܢܝܐ. ܦܠܛ ܠܗ ܓܠܘܙܐ ܬܡܢܝܐ. ܐܟܐ، ܐܝܟ ܕܡܚܠܦܢ مباشر ܘܠܐ ܦܠܛ ܠܢ، ܚܕ، ܐܟܐ ܠܬܚܬܝܐ sine ܨܝܦܪ، ܥܠܝ 11 cosine ܨܝܦܪ. ܘܦܠܛܐ ܠܝ 11 cosine ܨܝܦܪ ܚܕ ܝܠܗ، ܘܥܠ ܨܝܦܪ ܘܦܠܛܐ ܠܝ ܨܝܦܪ ܥܠ ܨܝܦܪ. ܨܝܦܪ ܥܠ ܨܝܦܪ ܝܠܗ ܦܠܛܐ. ܫܩܠ ܗܘܐ ܠܢ ܓܘ ܕܪܣܐ ܕܥܒܪ ܗܘܐ ܠܗ، ܐܝܓܗ ܕܗܘܐ ܠܢ sine ܘcosine ܥܠܘܠ ܘܐܠܬܚܬ ܬܪܘܝ ܗܘܝ، ܦܠܓ ܥܠܝܐ ܘܬܚܬܝܐ ܥܠ x. ܦܠܓ ܥܠܝܐ ܘܬܚܬܝܐ، ܦܠܓ ܠܗ ܥܠ x. ܝܥܢܝ ܦܝܫܐ ܠܢ limit ܩܐ ܥܠܘܠ ܘlimit ܩܐ ܐܠܬܚܬ. ܕܥܠܘܠ 11 cosine x ܥܠ x، ܕܐܠܬܚܬ sine x ܥܠ x، ܐܝܡܢ x ܩܪܒܢ ܠܗ ܒܨܝܦܪ. معوض ܒܨܝܦܪ، ܐܘܐ قانوني ܝܠܗ، جواب ܝܠܗ ܨܝܦܪ. ܐܘܐ قانوني ܝܠܗ، جواب ܝܠܗ ܚܕ، ܘܨܝܦܪ ܥܠ ܚܕ ܦܠܛܐ ܕܝܢ ܝܠܗ ܨܝܦܪ. ܐܟܐ ܐܝܬܠܢ ܐܠܬܚܬ cosine ܬܪܝ x ܥܠ x. ܡܚܠܦܢ مباشر، ܦܠܛܐ ܠܝ ܬܚܬܝܐ ܨܝܦܪ، ܥܠܝܐ cosine ܬܪܝ ܒܬ ܨܝܦܪ ܨܝܦܪ، ܘܦܝܫܐ ܠܢ ܚܕ ܥܠ ܨܝܦܪ، ܘܚܕ ܥܠ ܨܝܦܪ، ܘܚܡܝܪ ܐܚܢܝ ܕܪܣܐ ܕܚܫ ܗܘܐ ܠܢ ܐܡܪ ܗܘܐ ܠܢ، ܐܝܓܗ ܕܝܡܝܢܐ ܘܣܡܠܐ ܒܬ ܐܙܠ ܣܝܘܡܐ ܘܒܬ ܐܙܠ ܓܠܘܙܐ infinity. إذن ܝܐܡܪܚ ܐܚܢܝ ܐܝܓܗ ܕܗܘܐ ܠܗ ܡܢ رقم ܥܠ ܨܝܦܪ دائما ܬܐܡܪܚ ܠܐ ܫܟܚܬܐ. ܬܐܡܪܚ ܐܚܢܝ ܐܝ ܫܘܠܡܐ ܕܝܢ ܠܐ ܫܟܚܬܐ ܝܠܗ، ܕܘܒܪܐ ܕܠܐ ܬܚܒܬܐ ܠܐ ܫܟܚܬܐ ܝܠܗ، cosine ܬܪܝ x ܥܠ x، ܥܠܝܐ ܦܠܛ ܠܗ ܡܢܝܢܐ ܣܬܝܬܐ، ܘܬܚܬܝܐ ܦܠܛ ܠܝ ܨܝܦܪ. ܫܘܠܡܐ ܕܝܗ ܠܐ ܫܟܚܬܐ ܝܠܗ. ܐܢ ܦܠܛ ܠܗ رقم ܥܠ ܨܝܦܪ ܠܐ ܫܟܚܬܐ. ܦܠܛ ܠܗ ܨܝܦܪ ܥܠ ܨܝܦܪ ܒܫܪܚ ܘܒܓܕܡܢ ܦܠܛܐ ܫܘܠܡܐ. ܦܠܛ ܠܗ ܨܝܦܪ ܥܠ رقم، جواب ܕܝܗ ܨܝܦܪ ܝܠܗ. ܡܚܕܝܐ ܦܠܛ ܠܗ ܨܝܦܪ ܥܠ رقم، ܨܝܦܪ. ܐܟܐ ܚܕ ܥܠ ܨܝܦܪ ܠܐ ܫܟܚܬܐ. ܨܝܦܪ ܥܠ ܨܝܦܪ، ܨܝܦܪ ܥܠ ܨܝܦܪ، ܐܦ ܐܝܐ ܨܝܦܪ ܥܠ ܨܝܦܪ ܒܫܪܚ ܘܒܓܕܡܢ ܦܠܛܐ ܫܘܠܡܐ. ܐܕܝܐ ܐܝܬܠܢ ܐܢܐ ܬܠܬܐ ܫܘܐܠ̈ܐ ܐܝܬܠܝ ܐܟܐ ܐܪܐ. ܘܠܗܝ ܠܢ جواب ܐܪܐ ܬܪܝܨܐ ܝܠܗ ܝܢ ܦܘܕܐ. ܒܐܡܪܐ limit x ܩܪܒܢ ܠܗ ܒܨܝܦܪ، ܓܪܝܬܐ ܕx ܥܠ x ܫܘܝ ܚܕ. ܐܚܢܝ ܓܪܝܬܐ ܕx ܐܝܬܠܗ ܡܝܕܥܬܐ ܒܐܡܪܐ ܝܠܗ x ܒܓܠܘܙܐ x. ܐܝܡܢ x ܕܝܠܗ ܒܘܫ ܓܘܪܬܐ ܘܫܘܝ ܨܝܦܪ، ܐܝܡܢ ܕܝܠܗ x ܒܘܫ ܙܥܘܪܬܐ ܡܢ ܨܝܦܪ. ܠܐ ܟܬܒ ܠܝ ܫܘܝ لأنه ܐܟ ܗܘܐ ܠܗ ܓܘ ܐܠܬܚܬ ܠܐ ܒܪܐ x ܗܘܝܐ ܨܝܦܪ ܓܘ ܕܐܘܐ ܫܘܐܠܐ. ܡܢ ܗܕܟ ܐܝܓܗ ܕܩܪܒܢ ܠܗ ܒܨܝܦܪ ܐܝܬܠܗ ܝܡܝܢܐ ܘܣܡܠܐ، ܓܪܓ ܫܩܠܢ ܠܗ ܡܢ ܝܡܝܢܐ ܘܡܢ ܣܡܠܐ. ܐܢ ܝܠܗ ܫܘܝܐ ܦܠܛܐ ܠܝ ܚܕ ܬܪܝܨܐ ܝܠܗ. ܐܢ ܦܠܛܐ ܚܕ رقم، ܚܕ ܡܢܗ ܚܕ رقم، ܚܕ ܡܢܗ ܚܕ رقم ܐܚܪܢܐ ܘܕܐܢܐ ܦܘܕܐ ܝܠܗ. ܚܫܐ ܠinfinity ܚܠܛܐ ܝܠܗ. ܠܐ ܝܠܗ جواب ܕܝܗ ܠܐ ܗܘܝܐ ܚܕ. ܒܬ ܗܕܟ ܕܐܡܪܚ limit ܓܪܝܬܐ ܕx ܥܠ x، ܐܝܡܢ x ܩܪܒܢ ܠܗ ܒܨܝܦܪ ܡܢ ܓܒܐ ܕܝܡܝܢܐ، ܘܚܪܝܐ ܒܫܩܠܚ limit ܓܪܝܬܐ ܕx ܥܠ x، ܐܝܡܢ x ܩܪܒܢ ܠܗ ܒܨܝܦܪ ܡܢ ܓܒܐ ܕܣܡܠܐ، ܚܙܚ ܟܡܐ ܦܠܛܐ. ܡܢ ܓܒܐ ܕܝܡܝܢܐ limit x ܩܪܒܢ ܠܗ ܒܨܝܦܪ، ܓܪܝܬܐ ܕx ܝܠܗ x، ܦܝܫܐ x ܥܠ x ܘجواب ܕܝܢ ܝܠܗ ܚܕ. ܡܢ ܓܒܐ ܕܣܡܠܐ limit، ܐܝܐ ܦܝܫܐ ܠܝ ܓܠܘܙܐ x ܘܥܠ x ܘx ܩܪܒܢ ܠܗ ܒܨܝܦܪ، ܐܝܐ ܝܠܗ ܦܠܛܐ ܠܝ ܓܠܘܙܐ ܚܕ. إذن ܐܝܐ ܡܢ ܝܡܝܢܐ ܘܕܚܙܝܐ ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ، ܠܐ ܝܠܗ ܫܘܝܐ. ܡܢ ܗܕܟ ܕܐܡܪܚ ܐܝܐ جواب ܕܝܢ، ܦܘܢܝܐ ܕܝܢ، ܘܕܐܝܐ ܫܘܐܠܐ ܕܝܢ ܝܠܗ، ܐܝܐ ܝܠܗ ܦܘܕܐ، ܦܘܕܐ. ܩܡܘ؟ لأنه limit ܕܝܗ ܠܐ ܫܟܚܬܐ ܝܠܗ. ܫܘܠܡܐ limit ܠܐ ܫܟܚܬܐ. ܐܘ ܐܡܝܪܐ ܚܕ ܝܠܗ ܠܐ ܝܠܗ ܚܕ، ܠܐ ܫܟܚܬܐ ܝܠܗ. ܒܣ ܐܢ ܐܡܝܪܐ ܠܝ ܡܢ ܓܒܐ ܕܝܡܝܢܐ ܚܕ ܝܠܗ ܬܡܐ ܬܪܝܨܐ. ܐܢ ܐܡܝܪܐ ܡܢ ܓܒܐ ܕܣܡܠܐ ܚܕ ܝܠܗ ܬܡܐ ܦܘܕܐ. ܐܢ ܐܡܪ limit ܓܒܐ ܕܨܝܦܪ ܝܠܗ ܚܕ ܗܪ ܦܘܕܐ. ܐܕܝܐ ܬܪܝ، limit x ܩܪܒܢ ܠܗ ܦܝ sine x ܥܠ x ܫܘܝ ܚܕ. ܐܚܢܝ ܝܘܚ ܐܡܝܪܐ ܕܘܙ limit sine x ܥܠ x ܐܝܡܢ x ܩܪܒܢ ܠܗ ܒܨܝܦܪ ܫܘܝ ܚܕ، ܒܣ ܐܚܢܝ ܐܡܝܪܐ ܩܪܒܢ ܠܗ ܦܝ، ܡܫܚܠܦ ܝܢ ܠܐ ܡܫܚܠܦ. ܐܚܢܝ بالنسبة ܠsine، sine صفر صفر ܝܠܗ، sine ܦܝ ܙܐ صفر ܝܠܗ. ܒܣ ܐܟܐ ܐܠܬܚ ܠܐ ܝܠܗ sine، x ܝܠܗ. ܟܐ ܝܠܗ pi ܘܟܐ ܝܠܗ صفر. صفر pi بالنسبة ܟܕ ܠܐ ܗܘܝܐ ܙܘܝܬܐ، ܟܕ ܗܘܝܐ pi ܐܟܐ ܫܘܝܘܬܐ ܕܝܗ ܝܠܗ 22.7. ܩܘܪܒܐܝܬ 22.7 ܕܝܠܗ 3.14. ܒܣ ܐܟܐ ܟܕ ܗܘܝܐ ܙܘܝܬܐ، ܙܘܝܬܢ ܝܠܗ ܒܪܩܘܒܠ مقابل 180 ܕܪܓܐ. ܐܟܐ ܡܥܒܕܢ ܩܕܡܝܐ ܕܬܝܕܐ ܕܘܣ ܝܠܗ ܐܢ ܦܘܕܐ ܝܠܗ ܡܢܕܝ ܩܕܡܝܐ ܓܘ ܡܢܝܘܬܐ ܡܫܚܠܦܚ مباشر. ܚܙܚ ܡܦܠܛܢ x ܩܪܒܢ ܠܗ pi. ܕܐܡܪܚ limit ܕܝܗ ܩܪܒܢ ܠܗ pi ܟܡܐ ܦܠܛܐ ܠܢ؟ ܦܝܫܐ sine pi ܥܠ pi. ܘsine pi ܝܠܗ صفر. ܘܥܠ pi، ܘصفر ܥܠ pi ܦܠܛܐ جواب ܕܝܢ صفر ܠܐ ܝܠܗ ܚܕ، ܝܥܢܝ ܐܦ ܐܝܐ جواب ܕܝܢ ܝܠܗ ܦܘܕܐ. ܐܕܝܐ ܐܝܬܠܢ ܐܝܐ سؤال ܬܠܬܐ. ܛܠܝܒܐ ܡܢܢ limit fx ܝܠܗ ܬܠܬܐ ܐܝܡܢ ܕx ܒܘܫ ܙܥܘܪܬܐ ܘܫܘܝ ܬܪܝ، ܘܨܝܦܪ ܐܝܡܢ ܕx ܒܘܫ ܓܘܪܬܐ ܡܢ ܬܪܝ. ܛܠܝܒܐ limit x ܩܪܒܢ ܠܗ ܒܬܪܝ، ܐܪܐ ܫܘܝ ܬܠܬܐ ܝܢ ܠܐ. ܗܘ ܡܐ ܬܚܡܢܬܐ ܠܡܘܦܠܚܐ على أساس ܓܘ ܕܐܘܐ سؤال ܕܝܢ. ܐܝܐ ܐܡܪܐ ܩܪܒܢ ܠܗ ܒܬܪܝ، ܐܝܓܗ ܕܩܪܒܢ ܠܗ ܒܬܪܝ، ܐܘܐ ܐܡܝܪܐ ܐܟܐ ܕܘܟܐ ܫܘܝ ܬܪܝ ܝܠܗ، ܡܢ ܗܕܟ ܕܫܘܝ ܬܪܝ ܟܡܐ ܝܠܗ؟ ܬܠܬܐ. ܘأكيد وأكيد ܗܡ ܕܠܐ ܬܚܡܢܬܐ ܘܕܠܐ ܡܢܕܝ جواب ܕܝܢ ܐܟܐ ܝܠܗ ܦܘܕܐ. ܠܝܬ ܗܕܟܐ ܓܘ limit، limit ܠܝܬ ܠܢ ܫܘܠܐ ܒܫܘܝ. Limit ܠܝܬ ܠܗ ܬܚܡܢܬܐ ܒܫܘܝ. X ܩܪܒܢ ܠܗ ܒܬܪܝ. ܩܪܒܘܢ ܒܬܪܝ. ܡܐ ܒܪܝ ܡܩܪܒܢ ܠܟ ܒܬܪܝ؟ ܐܝܬܠܢ ܒܘܫ ܓܘܪܐ ܡܢ ܬܪܝ ܝܠܗ ܡܢ ܝܡܝܢܐ، ܘܐܝܬܠܢ ܒܘܫ ܙܥܘܪܐ ܡܢ ܬܪܝ ܝܠܗ ܡܢ ܣܡܠܐ. ܐܝܬܠܢ ܡܢ ܝܡܝܢܐ ܘܐܝܬܠܢ ܡܢ ܣܡܠܐ. ܒܬ ܗܕܟ ܐܝܐ جواب ܕܝܢ ܦܘܕܐ ܝܠܗ ܩܡܘ؟ ܟܕ limit fx ܐܝܡܢ x ܩܪܒܢ ܠܗ ܒܬܪܝ ܡܢ ܓܒܐ ܕܝܡܝܢܐ، ܡܢ ܓܒܐ ܕܝܡܝܢܐ ܝܠܗ ܒܘܫ ܓܘܪܬܐ ܡܢ ܬܪܝ، ܐܝܐ ܝܠܗ جواب ܕܝܢ ܝܠܗ ܨܝܦܪ. Limit fx، x ܩܪܒܢ ܠܗ ܒܬܪܝ ܡܢ ܓܒܐ ܕܣܡܠܐ، ܡܢ ܓܒܐ ܕܣܡܠܐ ܒܘܫ ܙܥܘܪܬܐ ܡܢ ܬܪܝ ܝܠܗ ܬܠܬܐ، ܝܥܢܝ ܐܝܐ ܣܘܟܠܐ ܕܝܗ ܐܝܐ ܝܠܗ ܣܡܠܐ ܘܬܪܝ، ܐܝܐ ܝܠܗ ܝܡܝܢܐ ܘܬܪܝ. ܡܢ ܗܕܟ ܐܝܓܗ ܕܩܪܒܢ ܠܗ ܡܢ ܓܒܐ ܕܣܡܠܐ ܝܠܗ ܬܠܬܐ، ܘܒܬ ܐܡܪܚ ܐܢܝ ܡܕܝܢ limit fx ܐܝܡܢ x ܩܪܒܢ ܠܗ ܒܬܪܝ ܠܐ صفر ܝܠܗ ܘܠܐ ܬܠܬܐ ܝܠܗ، ܐܝܢܐ ܠܐ ܐܫܟܚܬܐ ܝܠܗ ܟܕ ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ. ܐܟܐ ܡܓܘܒܐ ܠܢ ܚܕܟܡܐ ܫܘܐܠ̈ܐ ܕܫܘܠܡܐ، ܡܓܘܒܐ ܠܢ ܚܕܟܡܐ ܫܘܐܠ̈ܐ ܕܫܘܠܡܐ ܘܩܡ ܚܠܚ ܠܗ، ܩܡ ܚܙܚ ܟܠ ܚܕ ܡܢܗ ܘܚܕܟܡܐ ܫܘܐܠ̈ܐ ܬܪܝܨܐ ܘܦܘܕܐ. ܐܝܬܠܢ ܚܕ ܡܐܡܪܐ ܐܝܡܢ ܦܠܚܚ ܠܗ، ܡܕܢ ܒܬ ܐܡܪܚ ܬܪܝ ܐܬ̈ܐ ܦܪܩܐ ܝܠܗ ܫܒܘܩ ܡܢ ܚܕ ܢܘܩܙܐ. ܒܐܡܪܚ fx ܘgx ܬܪܝ ܐܬ̈ܐ ܦܪܩܐ ܫܒܘܩ ܡܢ ܚܕ ܢܘܩܙܐ N. fx ܫܘܝ gx ܐܝܡܢ x ܠܐ ܫܘܝ c. ܬܪܝ ܐܬ̈ܐ ܫܘܝܐ ܝܠܗܝ ܐܝܓܗ ܕx ܠܐ ܗܘܝܐ c. ܘfc، ܘfc ܠܐ ܫܘܝ gc. ܐܢܐ ܬܪܝ شروط ܐܝܬܠܢ ܐܚܢܝ، ܩܕ ܐܡܪܚ ܬܪܝ ܐܬ̈ܐ ܦܪܩܐ ܫܒܘܩ ܚܕ، ܬܪܝ. ܚܕ ܡܢܝܗܝ، ܐܝܓܗ ܕx ܠܐ ܗܘܝܐ c، ܐܢܐ ܬܪܝ ܐܬ̈ܐ ܫܘܝܐ ܝܠܗܝ. ܐܝܓܗ ܕܗܘܐ ܠܗ c، ܠܐ ܝܠܗ ܫܘܝܐ. ܝܥܢܝ معنى ܕܝܗ، ܐܝܬܠܗܝ ܣܘܟܠܐ ܒܬ ܐܡܪܢ ܒܚܕ شكل ܐܚܪܢܐ، ܐܝܬܠܗܝ ܫܘܝܘܬܐ ܒܝܬܐ، ܐܢܐ ܬܪܝ ܐܬ̈ܐ ܓܒܐ ܕܟܠ x ܠܐ ܫܘܝ c. ܓܒܐ ܕx ܫܘܝ c، ܠܐ ܝܠܗ ܫܘܝܐ. ܝܥܢܝ مثلا، ܘܐܚܢܝ ܐܝܬܠܢ ܐܡܝܢܐܝܬ ܡܐ ܐܡܪܚ ܐܢܝ ܚܕ ܡܢܝܗܝ ܠܐ ܗܘܝܐ ܐܝܕܥܬܐ ܓܘ c. ܕܝܠܗ ܝܬܐ ܕܝܗ. ܚܘܪ ܕܝܠܗ ܝܬܐ ܒܨܘܪܐܝܬ ܚܕ ܡܢܝܗܝ، ܐܘ ܕܚܕ، ܚܕ ܡܢܝܗܝ، ܚܕ ܡܢܝܗܝ ܠܐ ܗܘܝܐ ܐܝܕܥܬܐ ܓܒܐ c، x ܫܘܝ c. ܝܥܢܝ fc ܠܐ ܐܝܕܥܬܐ، ܐܘ ܒܠܟܐ GC ܠܐ ܝܕܥܬܐ. ܐܝܐ ܐܘܠ ܡܢܕܝ. ܘܬܪܝ، ܡܕܡ ܕܓܒܐ ܕX ܠܐ ܫܘܝ C، ܐܚܢܝ ܫܩܠܚ ܠܗ limit ܡܢ ܝܡܝܢܐ ܕC ܘܡܢ ܣܡܠܐ. ܡܕܡ ܕܝܠܗ ܐܢܐ ܬܪܝ ܐܬܝ ܫܘܝܐ، ܐܝܕܢ limit ܕܝܗܝ ܫܘܝܐ ܒܬ ܗܘܝ. Limit ܝܠܗ ܩܪܒܢܬܐ ܒC، ܠܐ ܫܘܝ C، ܝܠܗ ܩܪܒܢܬܐ ܪܒ ܡܢ ܘܙܥܘܪ ܡܢ، ܪܒ ܡܢ ܘܙܥܘܪ ܡܢ ܫܘܝܐ ܝܠܗ ܐܢܐ ܬܪܝ ܐܬܝ. ܝܥܢܝ limit fx x ܩܪܒܢܐ ܒC ܫܘܝ limit gx ܐܝܡܢ x ܩܪܒܢܐ ܒC. Limit ܕܝܗܝ ܫܘܝܐ ܝܠܗ. ܐܘܠ ܡܢܕܝ ܚܕ ܡܢܝܗܝ ܠܐ ܝܠܗ ܝܕܥܬܐ ܓܒܐ ܕC، ܚܕ ܡܢܝܗܝ ܠܐ ܝܠܗ ܝܕܥܬܐ ܓܒܐ ܕC، على الأقل ܚܕ ܡܢܝܗܝ ܠܐ ܝܠܗ ܝܕܥܬܐ ܓܒܐ ܕC. ܘܬܪܝ، ܐܝܬܠܢ ܐܚܢܝ limit ܕܝܗܝ ܓܒܐ ܕC ܫܘܝܐ ܝܠܗ. مثلا ܚܕ ܛܘܦܣܐ ܐܠܗ ܕܝܗ ܐܝܟ ܫܩܠܚ fx ܫܘܝ x ܡܪܒܥܬܐ ܒܨܪ 4 ܥܠ x ܒܨܪ 2. ܘܫܩܠܢ gx ܫܪܝܐ ܕܝܗ، ܫܪܝܐ ܕܝܗ، ܓܫܪܢ ܦܝܫ x ܒܨܪ 2 x ܝܬܪ 2، ܒܨܪ 2 ܒܬ ܐܙܠ ܡܢ ܒܨܪ 2 ܦܝܫܐ ܠܝ ܒܣ x ܝܬܪ 2. ܗܪ ܐܝܓܗ ܕܐܝܐ ܫܪܢ ܐܢܐ، ܐܝܓܗ ܕܐܝܐ ܫܪܢ، ܦܝܫܐ ܠܝ x ܒܨܪ 2 ܒܬ x ܝܬܪ 2، ܐܟܐ ܥܠ x ܒܨܪ 2. ܐܝܐ ܒܬ ܐܙܠ ܡܢ ܕܐܝܐ ܦܝܫܐ ܠܝ x ܝܬܪ 2. ܐܝܕܢ ܐܢܐ ܬܪܝ ܐܬܝ ܐܝܬܠܗ ܫܘܝܘܬܐ ܒܝܬܐ ܓܒܐ ܕܟܠ رقم ما عدا ܓܒܐ ܕܬܪܝ. ܐܝܐ x ܓܪܓ ܠܐ ܗܘܝܐ 2، ܠܐ ܝܠܗ ܝܕܥܬܐ ܓܒܐ ܕܬܪܝ ܐܝܐ. ܐܝܐ ܐܬܐ ܕܝܢ x ܠܐ ܝܠܗ ܝܕܥܬܐ ܓܒܐ ܕܬܪܝ. ܐܝܕܢ ܐܢܐ ܬܪܝ ܐܬܝ fx ܘgx، ܐܟܐ fx ܘgx ܕܐܡܪܚ ܠܗ ܬܪܝ ܐܬܝ ܦܪܩܐ، ܫܒܘܩ، ܫܡܝܗܝ ܝܠܗ ܫܒܘܩ ܡܢ ܚܕ ܢܘܩܙܐ. ܬܪܝ ܐܬܝ ܦܪܩܐ ܫܒܘܩ ܡܢ ܚܕ ܢܘܩܙܐ ܘܐܦ ܗܘ ܝܠܗ x ܫܘܝ ܟܡܐ؟ 2. ܒܣ ܓܒܐ ܕܬܪܝ، ܐܢܐ ܬܪܝ ܐܬܝ ܠܐ ܝܗܘܐ ܫܘܝܐ. ܝܥܢܝ fx ܫܘܝ، ܡܐ ܝܠܗ ܣܘܟܠܐ ܕܝܗ؟ fx ܟܠ ܥܕܢܐ ܫܘܝ gx، ܡܐ ܥܕܢܐ؟ ܐܝܡܢ x ܠܐ ܗܘܝܐ 2. ܒܣ f2 ܠܐ ܫܘܝ g2. f2 ܠܐ ܫܘܝ g2. ܩܡܘ ܠܐ ܫܘܝ؟ ܟܕ f2 ܕܐܟܝ ܝܠܗ؟ ܠܐ ܝܕܥܬܐ. ܕܐܟܝ ܕܐܡܪܢ ܚܕ ܡܢܝܗܝ على الأقل ܠܐ ܝܠܗ ܝܕܥܬܐ. limit fx ܕܝܠܗ x ܩܪܒܢܐ ܒ2 ܫܘܝ limit gx ܘx ܩܪܒܢܐ ܒ2، limit ܕܝܗܝ ܫܘܝܐ ܝܠܗ، ܘlimit ܕܝܗܝ ܡܬܒ ܠܗ 2 ܦܝܫܐ ܠܢ ܟܡܐ ܘܬܪܝ ܝܠܗ 4. ܓܒܐ ܕ2 limit ܕܝܗܝ ܝܠܗ 4. ܐܢܐ ܝܡܪܚ ܠܗ ܬܪܝ ܐܬܝ ܦܪܩܐ ܡܢ ܚܕ، ܫܒܘܩ ܡܢ ܚܕ ܢܘܩܙܐ. ܐܡܝܢܐܝܬ ܓܕ ܟܠ ܫܘܐܠܐ ܕܝܗܒܠܢ ܛܪܝܣܐ ܘܦܘܕܐ ܗܘܝܐ ܟܘܕ ܐܟܬ ܗܘܝܐ، ܐܡܝܢܐܝܬ limit ܕܝܗܝ ܫܘܝܐ ܝܠܗ، limit ܕܝܗܝ ܫܘܝܐ ܝܠܗ، ܘܚܕ ܡܢܝܗܝ ܠܐ ܝܠܗ ܝܕܥܬܐ ܓܒܐ ܕܗܘ ܢܘܩܙܐ. ܚܕ ܡܢܝܗܝ، على الأقل ܚܕ ܡܢܝܗܝ ܠܐ ܝܕܥܬܐ ܓܒܐ ܕܚܕ ܢܘܩܙܐ. ܐܝܐ ܚܕ ܡܢܝܗܝ ܠܐ ܝܕܥܬܐ ܓܒܐ ܕܗܘ ܢܘܩܙܐ. ܐܝܐ ܬܪܝ limit ܕܝܗܝ ܐܡܝܢܐܝܬ ܫܘܝܐ، limit ܫܘܝܐ، ܘܚܕ ܡܢܝܗܝ ܠܐ ܝܕܥܬܐ ܓܒܐ ܕܗܘ ܢܘܩܙܐ. ܐܢܐ ܠܦܘܬ ܐܝܡܢ ܕܐܡܪܚ ܬܪܝ ܐܬܝ ܦܪܩܐ ܫܒܘܩ ܡܢ ܚܕ ܢܘܩܙܐ. ܦܪܩ ܠܢ ܡܢ ܕܐܘܐ ܕܪܫܐ ܕܝܢ، ܕܪܫܐ ܘܡܢ ܕܛܘܦܣܐ ܘܡܢ ܕܕܘܪܫܐ ܡܓܘܒܐ ܠܢ ܚܕܟܡܐ ܓܘܗ. ܐܕܝܐ ܒܫܩܠܚ ܚܕ ܡܠܘܐܐ مهم ܓܘ ܡܢܝܘܬܐ، ܕܝܠܗ ܡܢ أساسيات ܕܡܢܝܘܬܐ. ܐܝܬܠܢ ܐܚܢܝ ܐܡܝܢܘܬܐ، ܐܡܝܢܘܬܐ، ܘܚܪܬܐ ܦܣܘܩܐ ܬܠܬܐ ܒܫܩܠܚ ܣܪܥܦܬܐ، ܬܠܬܐ ܘܐܪܒܥܐ، ܘܫܩܝܠܐ ܝܘܚ ܓܘ course ܬܪܝܢܐ، ܐܝܬܠܢ ܐܚܢܝ ܓܘ course ܬܪܝܢܐ ܒܫܩܠܚ ܗܘܐ ܓܡܪܢܘܬܐ. ܐܡܝܢܘܬܐ ܐܕܝܐ، ܡܘܕܝ ܝܠܗ ܐܡܝܢܘܬܐ؟ ܩܕ ܡܕܢ ܒܬ ܐܡܪܚ ܐܢܐ ܬܪܝ ܐܬܝ ܐܡܝܢܐ ܝܠܗ. ܡܠܘܐܐ ܕܝܢ ܐܟܐ ܝܠܗ ܬܪܝ ܐܪܒܥܐ ܐܬܝ ܐܡܝܢܐ. ܡܕܢ ܒܬ ܐܡܪܚ ܐܬܝ ܐܡܝܢܐ ܝܠܗ. ܡܚܙܢ ܝܘܚ ܐܡܝܢܘܬܐ ܡܘܕܝ ܝܠܗ ܩܕܡܝܐ. مثلا ܒܫܩܠܢ ܚܕܟܡܐ ܒܘܝܢ̈ܐ ܐܟܐ ܕܪܫܡܢ ܠܢ. ܬܠܬܐ ܒܘܝܢ̈ܐ ܦܝܫܐ ܠܢ واضح ܡܘ ܝܠܗ ܣܘܟܠܐ ܕܐܡܝܢܘܬܐ. ܚܕ ܡܢ ܕܐܢܝ ܒܘܝܢ̈ܐ ܘܠܡܪܢ ܠܢ ܗܕܟܐ. ܐܝܐ C مثلا ܐܟܐ ܒܗܘ شكل. ܐܟܐ C، ܚܕ ܐܚܪܢܐ ܐܡܪܐ ܝܠܗ، ܚܕ ܚܘܕܪܐ ܐܟܐ ܘܚܕ ܚܘܕܪܐ ܐܟܐ. ܫܘܬ ܗܘܝܐ ܚܕ ܡܢܝܗܝ ܡܠܝܬܐ، ܐܣܩ ܡܢ ܕܝܗ. ܘܚܕ ܡܢܝܗܝ ܐܟܐ ܣܦܩܬܐ ܐܙܠ ܗܕܟܐ. ܘܬܠܬܐ ܒܐܡܪܐ ܝܠܗ، ܬܪܝ ܚܘܕܪ̈ܐ ܐܦ ܗܘ، ܚܕ ܚܘܕܪܐ ܐܟܐ ܓܒܐ ܕC، ܚܕ ܚܘܕܪܐ ܐܟܐ، ܚܕ ܚܘܕܪܐ ܐܟܐ. ܐܝܐ ܡܠܝܬܐ، ܐܝܐ ܣܦܩܬܐ. ܚܘܪܘ ܐܟܐ ܚܘܕܪܐ ܣܦܩܬܐ ܐܟܐ. ܐܟܐ ܚܕ ܚܘܕܪܐ ܡܠܝܬܐ ܘܚܕ ܣܦܩܬܐ مقابل C. ܐܟܐ ܬܪܝ ܚܘܕܪ̈ܬܐ، ܚܕ ܣܦܩܬܐ ܘܚܕ ܡܠܝܬܐ ܒܗܘ شكل. ܐܢܐ ܐܟܐ ܡܢܗܪܚ ܠܗ ܡܘܕܝ ܝܠܗ ܣܘܟܠܐ ܕܐܡܝܢܘܬܐ. ܐܘܐ ܩܕܡܝܐ. ܐܬܐ ܠܐ ܝܕܥܬܐ ܓܒܐ ܕC. ܐܘܐ ܐܬܐ ܠܐ ܝܕܥܬܐ. ܝܥܢܝ ممكن كتابة ܪܒܐ. FC ܠܐ ܝܕܥܬܐ. FC ܠܐ ܝܕܥܬܐ. ܐܘܐ ܬܪܝ FC ܝܕܥܬܐ ܝܠܗ. ܒܣ limit ܡܢ ܝܡܝܢܐ ܠܐ ܫܘܝ limit ܡܢ ܣܡܠܐ. ܡܢ ܝܡܝܢܐ ܝܠܗ مثلا ܐܡܪܚ ܢܝ ܚܕ، ܡܢ ܣܡܠܐ ܝܠܗ ܓܠܘܙܐ ܚܕ. ܝܥܢܝ بالعكس، ܡܢ ܝܡܝܢܐ ܓܠܘܙܐ ܚܕ ܝܠܗ، ܡܢ ܣܡܠܐ ܝܠܗ ܚܕ. ܥܠ ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ. ܐܝܓܗ ܕlimit ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ، ܫܘܠܡܐ ܕܐܡܪܚ ܢܝ ܠܐ ܫܟܚܬܐ. Limit ܕܐܘܐ fx، ܐܝܡܢ x ܩܪܒܢܐ ܒC، ܚܘܪܘ ܠܐ ܫܟܚܬܐ. ܐܘܐ ܬܠܬܐ، FC ܝܕܥܬܐ ܝܠܗ، ܘlimit ܫܟܚܬܐ ܝܠܗ، ܒܣ ܝܕܥܬܐ ܕܝܗ مقابل ܚܕ ܝܠܗ، ܘܫܟܚܬܐ ܕܝܗ مقابل ܚܕ رقم ܐܚܪܢܐ ܝܠܗ، ܬܪܝ مثلا. إذن f ܕܝܗ ܠܐ ܫܘܝ limit. FC ܠܐ ܫܘܝ limit fx، x ܩܪܒܢܐ ܒC. ܐܢܐ ܬܠܬܐ ܫܪ̈ܛܐ ܡܢܗܪܝ ܠܢ ܩܐ ܕܐܝܡܐ ܐܬܐ ܒܬ ܐܡܪܚ ܐܡܝܢܬܐ ܝܠܗ. ܚܙܘ، ܘܩܕܡܝܬܐ FC ܠܐ ܝܠܗ ܝܕܥܬܐ. ܘܬܪܝ FC ܝܕܥܬܐ، ܩܡ ܝܕܥܚ ܠܗ، ܩܡ ܡܠܢ ܠܗ ܚܘܕܪܐ. ܒܣ ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ، limit ܠܐ ܝܠܗ ܫܟܚܬܐ. ܐܘܐ ܬܠܬܐ، FC ܗܘܠܗ ܡܠܝܬܐ، ܝܕܥܬܐ ܝܠܗ. Limit ܡܢ ܝܡܝܢܐ ܫܘܝ ܡܢ ܣܡܠܐ، ܒܪܩܘܒܠ ܬܪܝ ܝܠܗ. ܒܣ FC ܠܐ ܫܘܝ limit. FC ܝܠܗ ܚܕ ܘlimit ܝܠܗ ܬܪܝ. ܡܢ ܗܕܟ ܐܢܐ ܬܠܬܢܝ ܒܘܝܢ̈ܐ ܕܐܡܪܚ ܐܬܐ ܡܬܩܛܥܢܬܐ ܝܠܗ، ܐܦ ܚܕ ܡܢܝܗܝ ܠܐ ܝܠܗ ܐܡܝܢܬܐ. ܩܕ ܐܡܪܚ ܐܡܝܢܬܐ ܘܠܐ ܝܠܗ، ܡܢܕܝ ܩܕܡܝܐ ܗܘܝܐ ܝܕܥܬܐ، ܡܢܕܝ ܬܪܝ ܫܘܠܡܐ ܕܝܗ ܗܘܝܐ ܫܟܚܬܐ، ܡܢܕܝ ܬܠܬܐ ܓܪܓ ܝܕܥܬܐ ܕܝܗ ܫܘܝ ܫܘܠܡܐ ܕܝܗ. إذن ܒܬ ܐܡܪܚ ܐܢܝ ܐܟܐ، ܒܐܡܪܚ fx ܐܡܝܢܬܐ ܓܒܐ x ܫܘܝ c ܐܢ ܫܪܪܐ ܐܢܝ ܬܠܬܗܘܢ ܫܪ̈ܛܐ. ܐܢ ܫܪܪܐ ܐܢܐ ܬܠܬܢܝ ܫܪ̈ܛܐ، ܐܝܐ ܝܠܗ ܡܝܕܥܬܐ ܕܐܡܝܢܘܬܐ. ܘܕܚܕ، FC ܝܕܥܬܐ، ܗܘܝܐ ܝܕܥܬܐ. ܒإنجليزي ܟܬܒܢ، ܒعربي ܟܬܒܢ ܗܘܝܐ ܝܕܥܬܐ. ܬܪܝ، limit fx ܐܝܡܢ x ܩܪܒܢܐ ܒc ܗܘܝܐ ܫܟܚܬܐ. FC ܝܕܥܬܐ ܘlimit ܗܘܝܐ ܫܟܚܬܐ. ܫܪܛܐ ܬܠܬܐ، ܬܪܘܝ ܗܘܝ ܫܘܝܐ. FC ܫܘܝ limit. FC ܫܘܝ limit fx ܐܝܡܢ x ܩܪܒܢܐ ܒc. ܐܢܐ ܬܠܬܢܝ ܫܪ̈ܛܐ ܫܪܪܐ ܓܘ ܚܕ ܐܬܐ ܕܝܢ ܒܬ ܐܡܪܚ ܐܬܐ ܐܡܝܢܬܐ ܝܠܗ. ܐܡܝܢܬܐ ܡܥܢܝܐ ܕܝܗ ܡܡܛܝܢܬܐ ܝܠܗ، ܠܝܬ ܩܛܥܬܐ ܓܘܗ ܕܝܗ. ܕܝܗ ܐܝܬ ܩܛܥܬܐ ܓܒܐ ܕܬܪܝ، ܐܘܐ ܐܝܬ ܩܛܥܬܐ ܓܒܐ ܕc ܕܐܡܪܚ، ܐܦ ܟܠܗ ܓܒܐ ܕc ܐܝܬ ܩܛܥܬܐ. ܐܝܓܗ ܕܚܕ رسم ܗܘܐ ܠܢ ܐܚܢܝ مثلا ܡܐܟ ܕܐܘܐ ܩܕܡܝܐ، ܗܘܐ ܠܢ ܗܘܐ ܗܘܐ ܒܗܘ شكل، ܗܐ، ܗܘܐ ܗܘܐ ܗܕܟܐ ܡܠܝܐ ܐܟܐ. ܐܘܐ ܒܬ ܐܡܪܚ ܐܘܐ ܝܠܗ ܐܡܝܢܬܐ. ܕܐܡܪܚ ܐܘܐ ܒܘܝܢܐ ܐܡܝܢܐ ܝܠܗ. ܘܥܕܢܐ ܒܬ ܐܡܪܚ ܗܘܐ ܐܡܝܢܬܐ ܝܠܗ. ܩܕ ܐܡܪܚ ܐܡܝܢܬܐ ܓܪܓ ܐܢܐ ܬܠܬܐ ܫܪܛ ܫܪܪ ܠܗ. ܚܕ ܡܢܗ F C، ܓܒܐ ܕC، ܐܡܝܢܘܬܐ ܓܒܐ ܕC ܩܕܡܝܐ. ܗܘ ܫܩܝܠ ܒܣ ܓܒܐ ܕC. ܡܕܥܢܐ ܒܬ ܐܡܪܚ ܐܡܝܢܬܐ ܝܠܗ ܓܒܐ ܕC، ܘܕܚܕ F C ܗܘܝܐ ܝܕܥܬܐ، ܘܬܪܝ limit ܕܝܗ ܓܒܐ ܕC ܗܘܝܐ ܫܟܝܚܬܐ، ܘܬܠܬܐ F C ܫܘܝ limit F X ܐܝܡܢ X ܩܪܒܢܐ ܒC. ܕܝܗ ܐܢ ܠܐ ܗܘܝܐ ܐܡܝܢܬܐ، ܠܐ ܐܡܪܢ ܠܐ ܝܠܗ ܐܡܝܢܬܐ ܓܘ رياضيات، ܠܝܬ ܠܢ ܐܚܢܝ ܐܡܪܢ ܐܝܐ ܐܬܐ ܠܐ ܝܠܗ ܐܡܝܢܬܐ، ܐܝ ܐܡܪܚ ܡܬܩܛܥܢܬܐ ܝܠܗ. ܒܐܡܪܚ ܠܐܬܐ F X ܡܬܩܛܥܢܬܐ ܓܒܐ ܕX ܫܘܝ C ܐܢ ܠܐ ܗܘܝܐ ܐܡܝܢܬܐ ܓܒܐ. ܐܢ ܠܐ ܗܘܝܐ ܐܡܝܢܬܐ ܓܒܐ ܒܬ ܐܡܪܚ ܠܗ ܡܬܩܛܥܢܬܐ. ܗܘ ܐܡܪܚ ܠܐܬܐ ܕܝܢ F C، F X ܡܬܩܛܥܢܬܐ، ܐܡܪܚ ܠܗ ܡܬܩܛܥܢܬܐ. ܕܐܡܪܢ ܠܗ ܡܬܩܛܥܢܬܐ ܐܢ ܡܕܥܢܐ ܐܢ ܠܐ ܗܘܝܐ ܐܡܝܢܬܐ. ܒܚܕܟܡܐ ܐܝܟܢܘܬܐ ܡܬܡܨܝܢܬܐ ܝܠܗ ܫܝܦܐ ܡܬܡܨܝܢܬܐ ܝܠܗ ܡܪܡܚ ܠܗ ܩܛܥܬܐ ܕܐܬܐ، ܩܕ ܐܡܪܚ ܐܬܐ ܠܐ ܦܝܫܐ ܐܡܝܢܬܐ. ܡܬܡܨܝܢܬܐ ܝܠܗ ܕܥܪܬܐ، ܡܬܡܨܝܢܬܐ ܝܠܗ ܕܥܪܬܐ ܡܝܕܥܬܐ ܕܐܬܐ ܕܦܝܫܐ ܐܡܝܢܬܐ. ܡܬܡܨܝܢܬܐ ܝܠܗ ܕܥܪܬܐ ܡܝܕܥܬܐ ܕܐܬܐ ܡܬܩܛܥܢܬܐ ܩܕ ܦܝܫܐ ܐܡܝܢܬܐ. ܒܚܝܠܐ ܕܐܠܗܐ ܐܘ ܕܪܣܐ ܕܐܬܐ، ܕܝ ܥܕܢܐ ܦܪܩ ܠܗ ܚܕܟܡܐ ܝܠܗ ܦܝܫܐ ܠܢ، ܡܬܡܡܢ ܐܝܐ ܡܥܝܪܢܘܬܐ ܛܠܝܟܘܢ، ܡܕܥܢܐ ܐܢ ܠܚ ܐܢ ܥܕܢܐ ܡܕܥܢܐ ܩܕ ܡܨܢ ܕܪܢ ܟܬܒܢ ܡܝܕܥܬܐ ܕܐܬܐ ܩܕ ܫܝܦܢ ܩܛܥܬܐ ܕܝܗ.